ዝውእቱ። ዝውእቱ ጊዜ ባርኮት ወዝውእቱ ጊዜ ዕጣን ዕሩይ። ጊዜ ሰብሖቶ ለመድኃኒነ መፍቀሬ ሰብእ ክርስቶስ። ዕጣን ይእቲ ማርያም ዕጣን ውእቱ እስመ ዘውስተ ከርሣ ዘይትሜአዝ እምኵሉ ዕጣን ዘወለደቶ መጽአ ወአድኀነነ። ዕፍረት ምዑዝ ኢየሱስ ክርስቶስ ንዑ ንስግድ ሎቱ ወንዕቀብ ትእዛዛቲሁ ከመ ይስረይ ለነ ኃጣውኢነ። ተውህቦ ምሕረት ለሚካኤል ወብስራት ለገብርኤል ወሀብተ ሰማያት ለማርያም ድንግል። ተውህቦ ልቡና ለዳዊት ወጥበብ ለሰሎሞን ወቀርነ ርግብ ለሳሙኤል እስመ ውእቱ ዘይቀብእ ነገሥተ። ተውህቦ መርዓውት ለአቡነ ጴጥሮስ ወድንግልና ለዮሐንስ ወመልእክት ለአቡነ ጳውሎስ እስመ ውእቱ ብርሃና ለቤተ ክርስቲያን። ዕፍረት ምስት ይእቲ ማርያም እስመ ዘውስተ ከርሣ ዘይትሌዐል እምኵሉ ዕጣን መጽአ ወተሠገወ እምኔሃ። ለማርያም ድንግል ንጽሕት ሠምራ ወሰርገዋ ደብተራ ለማኅደረ ፍቁር ወልዱ። ተውህቦ ሕግ ለሙሴ ወክህነት ለአሮን። ተውህቦ ዕጣን ዕሩይ ዘካርያስ ካህን ደብተራ ስምዕ ገብርዋ በከመ ነገረ እግዚእ ወአሮን ካህን ማእከላ ያዐርግ ዕጣነ ኅሩየ። ሱራፌል ይሰግዱ ሎቱ ወኪሩቤል ይሴብሕዎ ይጸርሑ ዘይብሉ ቅዱስ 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 እግዚአብሔር በኀበ አእላፍ ወክቡር በውስተ ረበዋት። አንተ ውእቱ ዕጣን ኦ መድኃኒነ እስመ መጻእከ ወአድኀንከነ። ተሣሃለነ።